ཀླས་12ཏེ་ཕྲུ་གུ་ཚང་མ་ལ་ཇུ་ལེ། ད་ང་ཏང་ནེགསྚ་ཀེ་མི་ཀལ་རི་ཨེག་ཤན་བོ་འདུག་ལེ། ཨེ་ལི་མི་ནེ་ཤན་རི་ཨེག་ཤན། ད་ཨེ་ལི་མི་ནེ་ཤན་རི་ཨེག་ཤན་ཟེར་ན་ཨལ་ཀའིལ་ཧེ་ལའིཌ་ཅིག་ག་ནིའུ་ཀི་ལིའོ་ཕའིལ་ཅིག་ཨ་ཊེག་བཏང་ནམ་པོ་ཨེ་ལི་མི་ནེཊ་ཆ་རུག། ཅི་ཏོང་ཞིག་ཕི་ལོག་བིང་སྟེ་ཆ་རུག། མདང་སྔན་མ་ང་ཏང་ཟེར་པིན་ནིའུ་ཀི་ལིའོ་ཕའིལ་ཅིག་ཡོང་ན་སབ་སི་ཊི་ཊིའུ་ཤན་ཆ་རུག། ཁོས་རི་པི་ལེས་ཆ་རུག་ཧེ་ལོ་ཇན་བོ། ད་འི་ཀ་ནེ་ཧའི་ཌྲོ་ཇན་བོ་ཨེ་ལི་མི་ནེཊ་སོང་ཐོག་ཕི་ལོག་ཕིངས་ཏེ་ཁྱེར་འདུག། ཉམ་པོ་ཧེ་ལོ་ཇན་ད་ཁོ་ཕི་ལོག་བིང་འདུག། ཡུ་ཆི་ཡ་སོང་སྟེ་ནོག། པར་ཡང་ང་ཏང་ཨི་ཟུག་རིག་ཆ་རུག། ད་ཨི་སབ་སི་ཊི་ཊིའུ་ཤན་བོ་མ་ཆ་ཨེ་ལི་མི་ནེ་ཤན་རིག་ཆ་ཀྱག། ད་ང་ཏང་ཨི་སེག་ཤན་མེ་ན་ཏེ་ཚང་མ་ཌིས་ཀས་ཅོ་ཅེ་ནོག་ལེ། ཚང་མའི་སང་ང་ལ་ད་ང་ཏང་ཡུ་ཨི་ཏུ་བོར་གོས་ཤེས་འདུག། ཨེ་ལི་མི་ནེ་ཤན་རི་ཨེག་ཤན་ནེ་ན་ཧེ་ལོ་ཨལ་ཀེནས་ཀ་གུན་ནེ་ན་བི་ཊ་ཧའི་ཌྲོ་ཇན་ཡོད། ཀ་ཀར་བོན་བེ་ཀ་ཧེ་ལོ་ཇན་ཡོད། ཡུ་ཨལ་ཕ་པོ་ཟི་ཤན་ནེགསྚ་པོ་ང་ཏང་བི་ཊ་ཟེར་ནོག། ཏེ་བི་ཊ་པོ་ཟི་ཤན་བེ་ཀ་ཧའི་ཌྲོ་ཇན་ཅིག་ཡོད་ན་ཏེ་ནེ་ཨི་ཨེ་ལི་མི་ནེ་ཤན་རི་ཨེག་ཤན་ཆ་ཀྱག། ཏེ་ཧེ་ལོ་ཨལ་ཀེནས་གུན་ནེ་ན་གལ་ཏེ་སྐབས་ཐོག་བི་ཊ་ཧའི་ཌྲོ་ཇན་ཅིག་ཡོད་ན་ཏེ་གུན་ནེ་ན་ང་ཏང་ཨེ་ལི་མི་ནེ་ཤན་རི་ཨེག་ཤན་ཆ་རུག་ཟེར་ཏེ་ནོག་ལེ། ཏེ་སྤེ་ར་བོ་ཏེ་བོར་ཅེ་ནོག། ད་ཨེ་ལི་མི་ནེ་ཤན་རི་ཨེག་ཤན་ཁོ་རང་བེ་ན་ཅི་ཆ་རུག་ཟེར་ན། པར་ཡང་ང་ཏང་ནིའུ་ཀི་ལིའོ་ཕའིལ་བེ་ཅི་ཆ་རུག། ཏེ་མ་ནེ་ང་ཏང་ནིའུ་ཀི་ལིའོ་ཕའིལ་ཨི་ཀར་བོན་ལ་ཨ་ཊེག་བཏང་སྟེ་ཨི་ཧེ་ལོ་ཇན་བོ་ཕི་ལོག་བིང་ཡོད་པིན། པར་ཡང་ང་ཏང་ནིའུ་ཀི་ལིའོ་ཕའིལ་ཨི་ཅི་ཆ་རུག། ཨི་ནིའུ་ཀི་ལིའོ་ཕའིལ་བེ་བི་ཊ་པོ་ཟི་ཤན་ནི་ཀ་ཡོད་ཁན་ནི་ཧའི་ཌྲོ་ཇན་ཅིག་ཨེབ་སི་ཊ੍རེཀྚ་ཆ་རུག། ཁོ་འཐེན་ཏེ་ཁྱེར་འདུག། ཁོའི་ནང་ཨེ་ལེག་ཊོན་གཉིས་འདུག། ཁོ་བོནཌ་ཅོ་ཅེས་སི་ཊེན་ཌེན་སི་འདུག། ཏེ་ཁོའི་ཨེ་ལེག་ཊོན་གཉིས་ཀོ་ཅ་བོར་ཏེ་ཡང་ཨི་ཨེ་ལེག་ཊོན་གཉིས་ཀོ་ཨི་ཀ་ཤིཕྚ་ཆ་རུག། ཨི་ཀ་བོནཌ་ཅིག་གྲུབ་འདུག། ཉམ་པོ་ཨི་ཀ་ནེ་ཧེ་ལོ་ཇན་ཀླི་ཝ་ཆ་རུག། ཧེ་ལོ་ཇན་གུན་ཕི་ལོག་བིང་འདུག། ཏེ་ནེ་ང་ཏང་ཅི་ཐོབ་ཅེ་ནོག་ཟེར་ན་ཨི་ཀ་ཌབ་བལ་བོནཌ་ཅིག། ཨི་ཀ་ཀར་བོན་ཨི་ཀ་བོནཌ་གཉིས། ཨི་བོནཌ་བོ་ཨི་ཀ་ལེབ་པ་ཌབ་བལ་བོནཌ་སི། ཨི་ཡང་བོནཌ་གཉིས་པླས་ནིའུ་ཀི་ལིའོ་ཕའིལ་ནམ་པོ་ཧའི་ཌྲོ་ཇན་ནི་བོནཌ་ཅོས། པླས་X ནེ་གེ་ཊིབ། X པོ་ལོན་པེར་ཨོཕ་ཨེ་ལེག་ཊོན་ཅིག་ཁུར་ཏེ་ཁྱེར་ཏེ་ཕི་ལོག་བིང་། ཡོད་ནོག་ཨེ་ལི་མི་ནེ་ཤན་རི་ཨེག་ཤན་ཨི་ཟུག་ཞིག་ཨིན་ནོག། ད་ཀ་ཟུག་རི་ཡ་ཌི་ཊེལ་ལེ་ན་ང་ཏང་ཡུ་སྟེན་ལེ། ད་ཏེ་ནེ་ཨི་ཀ་ནིའུ་ཀི་ལིའོ་ཕའིལ་ཅིག་གི་ཨལ་ཀའིལ་ཧེ་ལའིཌ་ཅིག་ཨ་ཊེག་བཏང་ནམ་པོ་ཨེ་ལི་མི་ནེ་ཤན་ཅི་སོང་། ཨེ་ལི་མི་ནེ་ཤན་རི་ཨེག་ཤན་ཟེར་ཁན་བོ་ཏེ་ཟ་ནེ་ཆ་ནོག་ཇབ་ནིའུ་ཀི་ལིའོ་ཕའིལ་བོ་ཆེན་མོ་ཞིག་ཡོད་ན། ཏེ་མ་ནེ་ནིའུ་ཀི་ལིའོ་ཕའིལ་བོ་ཆུང་ཞིག་ཡོད་ན་ད་ཁོའི་ཨི་ཀ་ཨ་ཊེག་བཏང་སྟེ་ཡང་ནེ་ཧེ་ལོ་ཇན་བིང་ཉན་ཅེ་ནོག། ཏེ་མ་ནེ་ང་ཏང་ཡང་ཅིག་ཅང་ཟེར་པིན་ཧེ་ལོ་ཇན་བོ་བིང་སྟེ་སྟིང་ནེ་ཏེ་ནེ་ནིའུ་ཀི་ལིའོ་ཕའིལ་བོ་ཡོང་ནང་འགྲིག་འདུག་ཟེར་མེད། ད་གཉིས་ཡོད་པིན། ང་ཏང་སི་ཊེབ་གཉིས། SN1 ནང་ SN2། ད་ནིའུ་ཀི་ལིའོ་ཕའིལ་བོ་ཆེན་མོ་ཡོད་ན་ན་SN1 ན་SN2 ཅང་ཆ་ཉན་མི་རུག། ཏེ་ཟ་ནེ་ཁོའི་མང་ང་པྲེ་ཕར་བོ་ཅི་ཅོ་རུག། ནིའུ་ཀི་ལིའོ་ཕའིལ་བེ་ཨི་བི་ཊ་པོ་ཟི་ཤན་ནི་ཀ་ཡོད་ཁན་ནི་ཧའི་ཌྲོ་ཇན་ཅིག་ཕི་ལོག་ཕིང་འདུག་ཟེར་ཏེ་ནོག། ཏེ་ཀེས་པོ་ཨི་ཏུ་བོར་ཅེ་ནོག་ལེ། ཏེ་ཟ་ནེ་ང་ཏང་ཨེ་ལི་མི་ནེ་ཤན་རི་ཨེག་ཤན་ཆ་ནོག། ད་ངས་ཨི་ཀ་ཨེག་ཛམ་པལ་ཅིག་ཌིས་ཀས་ཅོ་ཨིན། ཀི་ང་ཏི་ལ་ཀམ་པའུནཌ་ཅིག་ཡོད་ཀྱག། CH3 CH2 CH2 སིང་གལ་བོནཌ CH Br CH3། ཀ་ཀར་བོན་ནི་ཀ་ཧེ་ལོ་ཇན་ཡོད། ཏེ་བོའི་བི་ཊ་པོ་ཟི་ཤན་ཨི་བོ་ཨིན་ནོག། བི་ཊ་པོ་ཟི་ཤན་ཨི་བོ་ཨིན་ནོག། ཨི་ཀ་ནེ་ནིའུ་ཀི་ལིའོ་ཕའིལ་ཅིག་ཡོད་ན་ད་ངས་ནིའུ་ཀི་ལིའོ་ཕའིལ་ད་ཨི་ཀ་OH ཁོ་རང་བོ་ནན་བཏང་སྟེ་ཡོད། སིམ་པལ་ཨེག་ཛམ་པལ་ཨི་ཕི་ཡ། ཏེ་མ་ནེ་ང་ཏང་ནིའུ་ཀི་ལིའོ་ཕའིལ་ཆེན་མོ་གུན་ཡོད། ཏེ་མ་ནེ་ཨེ་ལི་མི་ནེ་ཤན་རི་ཨེག་ཤན་ཆ་མི་རུག་ཟེར་ཏེ་ནོག། ད་ཨི་OH ཡོད་ན་ཨེ་ལི་མི་ནེ་ཤན་ཆ་རུག་ཟེར་ང་ལ་ཟེར་ཚར་ཏེ་ནོག་ཡ། ཨེ་ལི་མི་ནེ་ཤན་ཆ་རུག། ཀ་པྲོ་ཌག་ཨིན་ན་པྲོ་ཌག་ཀ་བོ་རི་བིང་ཅེ་ནོག་ཏེ་བོ་ཌིས་ཀས་ཅོ་ཟེར་ཏེ་ཡོད་ན་ཀུ་ཨེས་ཅན་བོ། ཀམ་པའུནཌ་བོ་ང་ཏང་ཡོད་ནོག་ཨལ་ཀའིལ་ཧེ་ལའིཌ་བོ། ད་ཏེ་བོའི་ནང་ང་ཏང་ནིའུ་ཀི་ལིའོ་ཕའིལ་ཅིག་བཏང་ན་ནིའུ་ཀི་ལིའོ་ཕའིལ་ལི་ཨི་ཧའི་ཌྲོ་ཇན་བོ་ཨེབ་སི་ཊ੍རེཀྚ་ཅོ་ན་ཨི་ཀ་ནེ་ཨི་བོནཌ་བོ་ཨི་ཀ་སོང་སྟེ་ཨི་ཀ་ཌབ་བལ་བོནཌ་གྱུར་ར་ནོག། ཡང་ཧེ་ལོ་ཇན་ཨི་ཀ་ནེ་བིང་ཅེ་ནོག། ཙོགས་ཨིན་ན་མེ་ཀ་ནི་ཛམ་སེམ་ཨིན་ནོག། ཧའི་ཌྲོ་ཇན་ཁོའི་ཨེབ་སི་ཊ੍རེཀྚ་ཅོས་ཅི་ཟེར་ན་ཨི་ཀ་ལོན་པེར་ཨོཕ་ཨེ་ལེག་ཊོན་ཡོད་ཀྱག། ཁོ་བོནཌ་ཝ་ཊར་དོ་ཅེ་ནོག། ཨི་བོནཌ་བོ་ཨི་ཀ་ཤིཕྚ་ཆ་རུག། ཨི་བོནཌ་བོ་ཨི་ནེ་བིང་འདུག། ཨི་གུན་པུ་ར་ནིའུ་ཊྲ་ལའིཛ་ཆ་ནོག། དང་ནེ་ང་ཏང་ཀ་ཟུག་ཅིག་ཟེར་པིན་ཨེ་ལེག་ཊོན་ཡོང་འདུག་ཁྱེར་འདུག། པོ་ཟི་ཊིབ་ནེ་གེ་ཊིབ་ཏེ་ཚང་མ་ཉེ་ཞས་ལྟས་ཏེ་པྲོབ་ལེམ་ཡོད་ན་པླིས་ཀོ་མེནཊ་ནང་བྲིས་ཅེ་ནོག། སི་མི་ལར་ལི་ནིའུ་ཀི་ལིའོ་ཕའིལ་ཅིག་གི་ཨི་ཀར་བོན་ཨལ་ཕ་ཡོ་བི་ཊ་བི་ཊ་པོ་ཟི་ཤན་ནི་ཀ་ཡོད་ཁན་ནི་ཧའི་ཌྲོ་ཇན་ཡོང་ཁྱེར་ན་འགྲིག་ཏེ་ནོག། ད་ཨི་ཧའི་ཌྲོ་ཇན་བོ་ཁོའི་ནིའུ་ཀི་ལིའོ་ཕའིལ་ལི་ཨེབ་སི་ཊྲེཀྚ་ཅོ་ན་ཏེ་ཟ་ནེ་ང་ཏང་པྲོ་ཌག་ཨལ་ཀིན་བོ་ཡུ་ཐོབ་འདུག། ནིའུ་ཀི་ལིའོ་ཕའིལ་ལི་ཨི་བི་ཊ་པོ་ཟི་ཤན་ནི་ཀ་ཡོད་ཁན་ནི་ཧའི་ཌྲོ་ཇན་བོ་ཨེབ་སི་ཊྲེཀྚ་ཅོ་ན་ང་ཏང་ཨལ་ཀིན་བོ་ཡུ་ཐོབ་འདུག། ད་ཨི་ཉིས་ཀོ་དེ་ཡང་ནེ་ཀའོ་ང་ཏང་མ་རིག་དོ་ད་ནོག། ཀའོ་ང་ཏང་མེ་ཇར་པྲོ་ཌག་ཨིན་ནོག་ཟེར་ན་ཡུ་ནོག། ཏེ་སུའི་ཟེར་ཀྱག། སེ་ཛེབ་ཟེར་ཁན་ནི་རུལ་ཅིག་གི་བཏང་སྟེ་ཡོད་ཀྱག། སེ་ཛེབ་རུལ་ལི་ཨེ་ཀོར་ཌིང་ཅི་ཟེར་ནོག། ཏེ་ཨལ་ཀིནས་གུན་མ་ང་ཏང་ཕེ་ཝ་རེ་བལ་ཡོང་འདུག། མ་དོ་འདུག་པྲོ་ཌག་ཏེ་ན་ཀ་ཨལ་ཀིན་གུན་ནི་ན་ཌབ་བལ་བོནཌ་ཨེ་ཀྲོས་ཨལ་ཀའིལ་གུ་རུབ་མ་རིག་དོ་ད་མ་རིག་ཡོང་ད་མ་རིག་གྲུབ་པ་ཏེ་ཟུག་ཞིག་ཨིན་ནོག་ལེ། ཨི་བེ་ན་སྟ་ན་ཨི་ཌབ་བལ་བོནཌ་ཨི་ངོལ་དོ་ད་ཨལ་ཀའིལ་གུ་རུབ་ཅི་ཡང་འདུག་པ། ཨ་ངོལ་དོ་པ་འདུག་མི་རུག། ཏོ་པོ་ཟི་ཤན་ཌབལ་བོན་ཌི་པོ་ཟི་ཤན་སའིཌ་ཉིས་ཀའི་ཀ་ང་ཏང་ཨེལ་ཀའིལ་གུ་རུབ་ཡོང་དགོས་ས་ཀྱག། འོ་ཏེ་ཙོགས་པོ་ཟི་ཤན་འོ་ཏེ་ཙོགས་པྲོ་ཌག་ཅིག་མ་སི་ཊེ་བལ་གྱུར་ཅེ་ནོག། བེ་སེ་ང་ཏང་ཌབལ་བོན་གཞུང་ཁོ་རང་ཨིན་འོལ་དང་ཨེལ་ཀའིལ་གུ་རུབ་སེམ་ཨིན་འོལ་དང་སེམ་ཡོད་ན་ཏེ་ཀུན་སི་མེ་ཊྲི་ཀལ་གྱུར་ར་མི་རུ། ཏེ་མ་སི་ཊེ་བལ་ཆ་ཅེ་ནོག། འོ་ཙོགས་རིགས་ཀྱི་ཁོའི་རུལ་ཅིག་བཏང་སྟེ་ཡོད་ཀྱག། ཏེ་སེ་ཛེབ་རུལ་ལི་ཨེ་ཀོར་ཌིང་བཏང་སྟེ་ནོག་ལེ་ཡོ་པྲོ་ཌག་ཕོར་མེ་ཤན། ཏེའི་སྟིང་ནེ་ང་ཏང་འདུག་ལེ་reactions with metals། ཨེལ་ཀའིལ་ཧེ་ལའིཌ་གུན་ནི་མེ་ཊལ་གུན་ནང་པོ་རི་ཨེག་ཤན། མེ་ཊལ་ཉིས་མ་ནེ་མི་རུག། མེག་ནི་ཤི་ཡམ་ནང་སོ་ཌི་ཡམ་ཉམ་པོ་རི་ཨེག་ཤན་གུན་ང་ཏང་སྟན་ཏེ་འདུག། ཨེལ་ཀའིལ་ཧེ་ལའིཌ་ཅིག་ག་མེག་ནི་ཤི་ཡམ་ཌྲའི་ཨི་ཐར་རི་པྲེ་ཛེན་སི་ན་we get RMgX། ཀ་གུན་ལ་ང་ཏང་གྲི་ག་ནཱརཌ་རི་ཨེ་ཇེནཊ་ཟེར་ནོག། གྲི་ག་ནཱརཌ་རི་ཨེ་ཇེནཊ། ད་ཡོ་ག་ཟུག་གྲུབ་ཟེར་ན་མེ་ཀ་ནི་ཛམ་མི་བིའུ་ཞིག་ཙོགས་ཤིག་ང་ཏང་ཙ་པིག་ཞིག་ནེ་ན་མེག་ནི་ཤི་ཡམ་མི་ཀ་ཨི་ལེག་ཊྲོན་ཉིས་ཡོང་མི་རུ་བ་ལ་ཤེ་ལེ་ན། ཨི་ལེག་ཊྲོན་ཅིག་ཅིག་པོ་ཨི་ཀ་ཅིག་ཡོང་ན་ཨི་ཁོའི་ཨི་ལེག་ཊྲོན་ནི་ཨི་ཕྲི་ཨི་ལེག་ཊྲོན་ཡོད་ན་ཏེ་གུན་ནི་ཧ་མེ་ཤ་ཕྲི་རེ་ཌི་ཀལ་གྲུབ་ཅེ་ནོག། ཨི་ཨི་ལེག་ཊྲོན་པོ་ཨི་ཀ་ཡོང་ན་ཨི་བོན་ཌི་ཧོ་མོ་ལི་ཊིག་ཀླི་ཝེཇ་ཆ་བཅུག་སྟེ། ཧེ་ལོ་ཇན་ནི་ཨི་ལེག་ཊྲོན་པོ་ཨི་ཀ་ཡོང་ན་Mg ནང་པོ་X བོན་ཌ་ཅོ་ཅེས་འདུག། R འི་ཀ་ཨི་ལེག་ཊྲོན་ཅིག་ལུས། ཏེ་ནང་པོ་མེག་ནི་ཤི་ཡམ་མི་ཀ་ཨི་ལེག་ཊྲོན་ཅིག། ཏེ་ནེ་མེག་ནི་ཤི་ཡམ་མི་ཀ་ལུས་ཁན་ནང་R འི་ཀ་ལུས་ཁན་ཁོ་རང་བོན་ཌ་ཅིག་ཅོས་ཏེ་RMgX གྲུབ་ཅེས་མི་རུ། འོ་ཟུག་ཤིག་ང་ཏང་མེ་ཀ་ནི་ཛམ་ས་ཇེསྚ་ཅོས་ཏེ་ནོག། ཀི་ཇ་ཡང་མེ་ཀ་ནི་ཛམ་རི་ཡང་ཐོབ་པ་འགྲོ། མ་གར་we can suggest a mechanism། ང་ཏང་ཨི་ཙོགས་མེ་ཀ་ནི་ཛམ་ཅིག་ང་ཏང་རང་ཨི་བིའུ་ཨིན་ན་གལ་ཏེ་སྐབས་ཏོ་སི་ཊེ་བལ་ཆ་ན་ཁོ་ཅི་ཟེར་མ་ཡ་ན་འོ་ཏེ་ཟུག་ཟེར་ནང་འགྲིག་ག་ནོག་ལེ། ད་ཡོ་ང་ཏང་གྲི་ག་ནཱརཌ་རི་ཨེ་ཇེནཊ་ཅིག་ཐོབ་སྟེ་ནོག། ཨི་གྲི་ག་ནཱརཌ་རི་ཨེ་ཇེནཊ་ཟེར་ཁན་བོའི་ནང་ང་ཏང་ཅི་ཡོང་འདུག་ཟེར་ན་ཀར་བོན་ནང་མེ་ཊལ་ལི་བོན་ཌ་གྲུབ་འདུག། ཡོ་R ཟེར་ན་ཨེལ་ཀའིལ་གུ་རུབ་མེག་ནི་ཤི་ཡམ་མེ་ཊལ་མ་ན། ཏེ་ནེ་ཀར་བོན་ནང་མེ་ཊལ་ལི་བོན་ཌ་གྲུབ་འདུག། ཏེ་ནེ་ཏེ་ཙོགས་ཀམ་པའུནཌ་གུན་ལ་ཡང་ཅི་ཟེར་ནོག་ཟེར་ན་ཨོར་གེ་ནོ་མེ་ཊ་ལིག་ཀམ་པའུནཌ་ཟང་ཟེར་ནོག་ལེ། ཨིན་ན་ཀ་ཆུང་ཅིག་ངས་ཨི་བང་ཌིས་ཀས་ཅོ་ཨིན། RMgX ཟེར་ཁན་བོའི་ཀ་དག་ས་RMgX ཟེར་ཁན་བོའི་ཀ་གལ་ཏེ་སྐབས་ཏོ་ང་ཏང་ཝ་ཊར་བཏང་ན། ཝ་ཊར་H2O། ཨོག་སི་ཇན་ནི་ཀ་ཌེལ་ཊ་ནེ་གེ་ཊིབ་ཧའི་ཌྲོ་ཇན་ཉིས་ཀའི་ཀ་ཌེལ་ཊ་པོ་ཟི་ཊིབ་ཡོང་ནོག། ད་ཨི་བོའི་ནང་ཌེལ་ཊ་ནེ་གེ་ཊིབ་ནང་པོ་ཟི་ཊིབ་ཨེ་སྟན་ན་མེ་ཊལ་ཧ་མེ་ཤ་ཌེལ་ཊ་པོ་ཟི་ཊིབ། X ཌེལ་ཊ་ནེ་གེ་ཊིབ། ཁོ་ནང་ཁོའི་ཨི་ལེག་ཊྲོ་ནེ་གེ་ཊི་བི་ཊི་ཨེ་སྟན་ན་ཁོའི་ཀ་ཨི་ལེག་ཊྲོ་ནེ་གེ་ཊིབ་ཌེལ་ཊ་ནེ་གེ་ཊིབ་ཅར་ཇ་ཡོང་འདུག་ཟེར་ཏེ་ནོག། ད་མེག་ནི་ཤི་ཡམ་ནང་X འི་བར་ལ་ཅི་བོན་ཌ་གྲུབ་སྟེ་ནོག། ཨའི་ནིག་བོན་ཌ། མེག་ནི་ཤི་ཡམ་ནང་R འི་བར་ལ་ཀོ་ཝེ་ལེནཊ་བོན་ཌ། ཀ་བོན་ཌ་བོ་མ་སི་ཊྲོང་ཡོང་ནོག། ཨའི་ནིག་བོན་ཌ་མ་སི་ཊྲོང་ཡོང་ནོག། ཏེ་ནེ་ང་ཏང་སུའི་ཨ་ཊེག་ཀ་བོའི་ཨ་ཊེག་བཏང་ཟེར་ན་ཡུ་ནང་པོ་ཝ་ཊར་རི་རི་ཨེག་ཤན་ཅོ་ན་ཨི་ནེ་གེ་ཊིབ་པོའི་མ་ཨ་ཊེག་བཏང་ནོག། ཨི་ཏུ་བོར་ཤིག་ཧེ། R འི། ཏེ་ནེ་ང་ཏང་ཅི་གྲུབ་པ་ནོག་ཟེར་ན་R འི་ཏེ་ནེ་ཨི་ནེ་གེ་ཊིབ་པོའི་ཨི་ཀ་ཀ་ནེ་ལོན་པེར་ཨི་Mg ཨ་ཊེག་བཏང་ཅེ་ནོག། ཨི་ཀ་ནེ་ང་ཏང་པྲོ་ཌག་ཅི་གྲུབ་པ་ནོག་ཟེར་ན་R བོའི་H ག་བོན་ཌ་ཅོ་ན་པླས་Mg བོའི་OH ནང་X གྲུབ་པ་ནོག་ཟེར་ཁན་ནི་སྤེ་ར་ཨི། This is very very important. ཨི་བང་ཨི་ཏུ་བོར་ཅེ་ནོག། ཏེ་ནང་རི་ལེ་ཊེཌ་ང་ཏང་ཨེག་ཛམ་པལ་ཅིག་ངས་ཨི་ཀ་ནེན་ཏེ་ཡོད། For example, bromoethane ཏེ་ཀ་མེག་ནི་ཤི་ཡམ་དང་ཨི་ཐར་རི་པྲེ་ཛེན་སི་ན་what we will get? CH3CH2 ནང་ཁོངས་ཀའི་བར་བོའི་ནང་Mg ཡོང་མེད་པས་ན་MgBr། ཏེ་ནེ་CH3CH2MgBr འི་ཀ་གལ་ཏེ་སྐབས་ཏོ་ཝ་ཊར་བཏང་ན་པོ་ཟི་ཊིབ་པོ་ང་ཏང་ཨི་སའིཌ་པ་R སའིཌ་པའི་ཀ། ཨི་པོ་ཟི་ཊིབ་པོ་R སའིཌ་པའི་ཀ། ཁོ་ཀོ་ཝེ་ལེནཊ་བོན་ཌ་ཨིན་ནོག། ཏེ་ཕིའ་ཨི་བོན་ཌ་བོ་མ་ཆག་ག་ནོག། ཨི་བོན་ཌ་བོ་ཆག་ག་མ་ནོག། ཨའི་ནིག་བོན་ཌ་སི་ཊྲོང་བོན་ཌ། ཨི་H པོ་ཨི་ཀ་ལེབ་འདུག། Mg བོའི་ཀ་ཅི་ལེབ་པ་པིན་OH། སོ་CH3CH2 ཀ་ཡང་H ཅིག་ལེབ་ན་CH3། པྲོ་ཌག་ང་ཏང་ཅི་ཐོབ་ཨི་ཀ་ཨི་ཐེན་པླས་MgOHBr། ཡུ་ང་ཏང་རི་ཨེག་ཤན་ཨི་ཟུག་ཤེས་ཆ་ནོག་ལེ། ཡང་ནེགསྚ་ང་ཏང་རི་ཨེག་ཤན་བོ་ཀ་ང་ཏང་11th class ནང་ཅོ་པིན་ཝུརཊས་རི་ཨེག་ཤན། RX ཨེལ་ཀའིལ་ཧེ་ལའིཌ་ཀ་སོ་ཌི་ཡམ་མེ་ཊལ་ཅིག་དང་ཨི་ཐར་རི་པྲེ་ཛེན་སི་ན་we get simple alkene plus sodium ནང་པོ་ཧེ་ལོ་ཇན་ནི་བོན་ཌ་ཅིག་ཅོ་རུག། ད་ཀ་ཟུག་ཆ་ནོག་མེ་ཀ་ནི་ཛམ་ཨ་སྟན་ན་Na ཀ་བོའི་ཀ་ཕྲི་རེ་ཌི་ཀལ་ཡོད་ཀྱག། ཏེ་བོའི་RX སི་ཀ་ཨ་ཊེག་བཏང་ན་པོ་ཧོ་མོ་ལི་ཊིག་ཀླི་ཝེཇ་ཆ་ཅུག་ག་ནོག། ཏེ་ནེ་ཨི་Na བོ་ནང་པོ་X སི་བོན་ཌ་ཅོ་ནོག། ཨི་ཀ་ཨི་ལེག་ཊྲོན་ཅིག་ཅིག་ཡོང་ནོག། ཨི་ཨི་ལེག་ཊྲོན་ནང་ཨི་ཨི་ལེག་ཊྲོན་བོའི་བོན་ཌ་ཅིག་ཅོ་རུག། R ཕྲི་རེ་ཌི་ཀལ་གྲུབ། ཨིན་ན་ཕརསྚ་སྟེབ་པོ་ཡང་རི་པིཊ་སོང་སྟེ་ནོག། ཏེ་ནེ་ཨི་R ནང་R བོ་ཁོ་རང་ནང་ཁོ་རང་ཉིས་ཀའི་བར་ལ་ཨི་ལེག་ཊྲོན་རེ་རེ་མི་རུ། ཏེ་ཨི་ལེག་ཊྲོན་རེ་རེ་བོའི་བོན་ཌ་ཅིག་ཅིག་ཅབ་ཅོ་ཅེ་ནོག། ཨི་RR གྲུབ plus 2 times NaX། ཡུ་ཁོའི་མེ་ཀ་ནི་ཛམ་བོ་ནོག་ལེ། ད་ཨིན་ན་reactions of alkyl halides with metals ནང་རི་ལེ་ཊེཌ་ང་ཏང་ཨི་ཀུ་ཨེས་ཅན་བོ་འདུག་པ། Identify A, B, C, D, E, R and R dash in the following reaction. ཨི་རི་ཨེག་ཤན་བོའི་ནང་A, B, C, D ཚང་མ་ཕིང་ཟེར་ཏེ་A, B བཏང་སྟེ་འདུག། ངས་ཨི་ཀ་བླུ་ཀ་ལར་ནང་པོ་ཅོ་ཁན་གུན་པྲོ་ཌག་བོ་ཌིས་བཏང་སྟེ་ཉེ་ཞ་ངས་ཨེགས་པི་ལེན་ཅོ་ཨིན། ད་ཇེ་སེ་ང་ཏང་ཡུ་R ཨིན་ན་RBr རི་ཀ་ Mg བཏང་ན་ཅི་ཐོབ་བ་ནོག། ཨི་གཞུང་བེ་ན་ Mg ཅབ་ཡོང་མེད་ད། དག་ས་གྲིག་ནར་རི་ཨེ་ཇེན་ཅོ་ཁན་བོ་ནོག། ཏེ་ཏེ་བེ་ཀ་ཝ་ཊར་བཏང་ན་ཨི་R སའིཌ་པེ་ཀ་ H ཡོང་ང་ཏེ་Mg བེ་ཀ་ OH ཡོང་ང་པིན། ཏེ་ངས་མ་ནེ་མ་བྲིས་ནོག། མ་བྲིས་ནང་འགྲིག་ཅེ་ནོག། MgOH ནང་ Br དོ་ཅེ་ནོག། ཡུ་ང་ཏང་གྲིག་ནར་རི་ཨེ་ཇེན་ཅན་པའི་རི་ཨེག་ཤན་བོ་སོང་ཏེ་ནོག། སྟིང་མ་བེ་ན་ང་ཏང་ཅི་བཏང་སྟེ་འདུག་ལེ། RBr རི་ཀ་ Mg བཏང་ན་ཅི་ཐོབ་བ་ནོག། RMgBr། ད་ RMgBr ཟེར་ཁན་བོ་ང་ཏང་པ་ཏ་མེད་ཀྱག་ཨིན་ན་ཟུ་བྲིས་ཏེ་བོར་ནང་འགྲིག་ཏེ་ནོག། ཏེ་བེ་ཀ་ D2O བཏང་ན་ཅི་ཐོབ་ཅེ་ནོག། ཏེ་ནེ་ D2O བཏང་ན་ R རི་ཀ་ D པླས་ MgODBr། མ་ནོ། D ཟེར་ན་ཌིའུ་ཊེ་རི་ཡམ་ཟེར་ཏེ་ནོག། ཨའི་སོ་ཊོབ་ཨོཕ་ཧའི་ཌྲོ་ཇན། ཀོན་ཕིའུ་ཛ་མ་ཆ་ཞིག་ཡང་། ད་ RD། D ད་ཨི་ཀ་བཏང་སྟེ་འདུག། R བོ་ང་ཏང་ཅི་ཨིན་ཅེ་འདུག། ཡུ་ཨིན་ཅེ་འདུག། CH3CH CH3། ཨི་ཀ་ D བཏང་སྟེ་མི་འགྲོ། སོ་ང་ཏང་R བོ་ཅི་ནོག་ལེ། ཨི་ CH3CH CH3། འོ་ཏེ་ངས་ཨི་ཀ་ཅབ་བཏང་སྟེ་ནོག། R ཨི་ཀ་ཅབ་ཏོང་། MgBr་ད་ཁོ་ཏེ་ན་ནོག། CH3CH CH3 R རེ་ཇ་ཨི་ཀ། ཏེ་ན་ཙོགས་ལ་ཨི་བེ་ཀའང་ཅབ་ཡོང་ཅེ་ནོག། ཏོ་ང་ཏང་R བོ་ A སོང་། A བོ་བིང་། B ཡང་བིང་། ད་རུང་ C ཨི་ཀ་ R ཡུ་ནོག་ཟེར་ཅེས། འོ་ཏེ་ཟུག་ང་ཏང་ཕི་ནང་ཁྱེར་ཅེ་ནོག། ཨི་ཚང་མ་ C བོ་ང་ཏང་ཅི་ནོག་ཟེར་ན་ཨི་ཀམ་པའུན་ཌ་བོ་ཡུ་བིང་ཏེ་ནོག། ཏེ་ན་ཙོགས་ལ་ང་ཏང་ཨི་ཀ་ཡུ་ད་ཅང་བཏང་སྟེ་ཡང་འདུག། ཁོ་རང་ང་ལ་བཏང་སྟེ་འདུག་ལེ། ཅང་པྲོབ་ལེམ་ཆ་ཅེས་མི་རུག། ཏེ་ན་ཙོགས་ལ་ང་ཏང་ལཱསྚ་ཏེ་ཀ་ཨི་རི་ཨེག་ཤན་བོ་བཏང་སྟེ་འདུག། R-X ཨི་ཀ་གལ་ཏེ་སོ་ཌི་ཡམ་ནང་ཨི་ཐར་བཏང་ན་ང་ཏང་U ཐོབ་འདུག། ཡང་མེག་ནི་ཤི་ཡམ་བཏང་ན་ D། ཏེ་ནེ་ཝ་ཊར་བཏང་ན་ E ཐོབ་འདུག་ལོ། ད་ཨི་ R-X སོ་ཌི་ཡམ་ནང་ཨི་ཐར་བཏང་ན་ཝུར་ཛི་རི་ཨེག་ཤན་མན་པིན་ན། R-X ཟེར་ན་R ཌེཤ་པོ་ཌབ་ལ་གྱུར་ར་མེད་ད། ཡུ་ཁོ་རང་ཌབ་ལ་ཆ་ཏེ་ཝུར་ཛི་རི་ཨེག་ཤན་ཡང་ན་ཨེལ་ཀའིལ་གུ་རུབ་པོ་ཌབ་ལ་ཆ། ཏེ་ནེ་སོ་ཌི་ཡམ་ནང་པོ་ X། སོ་ཌི་ཡམ་ནང་པོ་ X བིང་ཡ་ཏེ་ཏེའོ་ཀེ་ཨི་ཏུ་བོར་གོས་ས་ནོག། R བོ་ཌབ་ལ་ཆབ་ཆ་ནོག། ཨིན་ན་ཌབ་ལ་ཅི་འདུག། ཨི་གུ་རུབ་པོ་ནང་ཨི་གུ་རུབ་པོ་ཌབ་ལ་མི་རུ། སོ་ R ཌེཤ་པོ་ཅི་ནོག། ང་ཏང་ཨི་གུ་རུབ་པོ་ནོག། འོ་ཏེ་ཆབ་བིང་ཏེ་ནོག་ཨི་ཀ་ནེ། R ཌེཤ་པོ་བིང་། ད་མེག་ནི་ཤི་ཡམ་བཏང་ན་ D གྱུར་འདུག་ལོ། R ཌེཤ་པོ་ཅི་ནོག། ཨི་ཕེད་པོ་ནོག། CH3 C CH3 CH3 ཡུ་ R ཌེཤ་པོ་ནོག། ཏེ་བེ་ཀ་ X འདུག། ཏེ་ཀ་ Mg བཏང་ན་ MgX། ཏེ་ཀ་ཝ་ཊར་བཏང་ན་ཨི་ Mg བེ་ཀ་ OH ཡོངས་ཏེ་ཨི་ཀ་ H ཡོང་མེད་ད། ཨི་ཀ་ H ཅོས་ཏེ་ནོག། C བེ་ཀ་ H། ཀའོ་ E ནོག། ཡུ་ང་ཏང་ MgOHX ཟེར་ཁན་བོ་མ་བྲིས་ནོག་ཡ། ད་ང་ཏང་མེན་ཀམ་པའུན་ཌ་གུན་ཀ་གུན་གྲུབ་འདུག། ཏེའོ་ང་ཏང་བྲིས་ཏེ་ནོག། འོ་ཟུག་ཤིག་ང་ཏང་པྲོབ་ལེམ་སོལ་ཅོ་ནོག་ལེ།